ลีไหนไปตัวเลยสุราดามาเตียวจามอยู่แท้มาอันเลยรู้เล่มยาแหละเนาะตะเนก็เล่ลืมยาแหละอะคู่มาแท้ได้ลืมจันตัวได้ดาวบลูคิชิชิมแหละยาแหละมาแท้ได้บ่เพียวอะคู่รู้ว่าตะตอมยาติแกมาตะกะป้าชื่อแหละเอ้อเอ๊ะใส่มาไทซ่องแหมบ่คู่จะเวลาเนาะตะกะไปเกเรบ่เพียวเลยซ้องชงเลยสุราคู่อะแตกะซ้องชงหมู่สุราเนาะขันซ้ายาดาเนาะကိုထဲ့ချင်တဲ့မင်းမှမထဲ့လိုက်ရဘူးဆိုတော့နည်းနည်းတော့ဟိုမကျဲမနှက်ဖြစ်တာပေါ့နော်စိတ်မပြောပေါ့နော်ဟုတ်အကိုပဲအချိန်ကလေးကလာတယ်ရှင်ဟုတ်ဒီများတန်းစီရမ်းမှမလဲကျော်သွားတယ်မကောင်းလေတော့ဟုတ်ကဲ့ဟုတ်ပြန်တော့အခုရေချိုးပြီလားတော့လေးနိုင်ငါးမိနစ်ဆိုတော့ပိတ်သွားပြီတဲ့ပြေးဝင်တော့တာသူပြောတော့ထက်လူကြီးကိုအကြောင်းကြားပေးမယ်ပြောရရဲသဘောပေါ်တော့ဟုတ်ကဲ့ဆက်ပေးမယ်အဲမရဘူးတဲ့ဟုတ်ကဲ့မရလဲအဲဆောက်နေလဲလူပဲဖြစ်ကြီးလာရတော့မဲမထက်ရအောင်ဆိုတော့ဒီနေ့မှတစ်ခါငါးနေ့မှတစ်ခါဆိုတော့စိတ်တော့ပဲပြောမှာ